ଏନା ଭକୁଆ ମନ୍ ରାତିଲେ ମତେ ଖାଲି ପୁଡ଼ି ଆରି ଦେଶୀ ମଦ ଏକା ଖୁଆଇବା। ବାସି ଭାତ ଭୁତା ଚାଲେ ଆନା ନା ବୟା ମନ୍, ଭୁକ୍ ଲାଗଲା, ମୁଣ୍ଡ ମୁଣ୍ଡା ଦୁଖସି ଅଛେ। ଆଏ କି ନାଇଁ ଭାଇନା? ବାସି ଭାତ ଦିଅସ୍ ରେ। ଖାଇବା କାଜେ ମାଗଲି ନା, ଶୋଇବା କାଜେ ନାଇଁ। ମଦ ଆଉରି ଦିଅସ୍। କେତେ ଦିନର ଭାତ ଆଏ? 3 ଦିନର। ହେଁ? ଖା। ଖୁଆଉଆ ସାଲେ, ଇ ଭାଇନାକେ ଖୁଆ ନା। ମୁଇଁ ନା ଖାଇ ନା ଝାଡ଼ା ହେଇଯାଏସି। ଖାଇ ବୋଲବି ଆସ୍, ନା ଖାଇ ବୋଲବି ଆସ୍। ନା ଖାଇଲେ ମୁସଲ ସାଙ୍ଗେ ତୁରସ ବୁତର ଟଣ୍ଡେ, ଜାନିରା ମକେ, କନ୍ତା ମାନେ ମୁଇଁ। ଖାଉଆ ସାଲେ ଖା। ସୁନିଆନି ନାଇଁ କର ଘରେ, ମରିଗଲି ଆଜି। ଖା ନା ଏ 1.5 ଫୁଟ। ଖାଇ ଅଛି ନା। ମରିଗଲି ରେ ଆୟା, ମରିଗଲି ବାବା, ମରିଗଲି ମୋର ପେଟ। ଏ ବୁବା। ଆୟା ଗୋ। 8 ଦିନ ଲେ ଭୁକେ ରହିସ୍ ନା ବୟା। ତୁଇ ଜାଡ଼ ଜାନିସ୍ ଠେସି ଠେସି ଖୁଆଇଲା। ମୁସଲ ସାଙ୍ଗେ ଠେସି ଠେସି ଖୁଆଇଲା। ପେଟେ ନା ମାରନା, ହାତ ମାଇଣ୍ଡ, ମୋର ପେଟ ଭିତରେ ଜୋନ ଭର ଲାଗସି ଅଛି। ହାତ କରି ବାତି କରି ଦେ ନା। ତୁଇ ଖାଲି ଟାପତେ ରହୁଆସ୍ କି ମୋର ଖାଇଲା ଟାକ ନିକରେ ହୁଆସ୍? ମୁଇଁ ନା ନିକରେ। ତୃଷ୍ଣା ଲାଗସି ଅତନା ତ ମରିଗଲି ନା, ନିକରାଉ ନା, ଜୁଆର ଲାଗତ। ଅପରେସନ କରକେ ପଡ଼ସି। ହେ?